ܒܢܝ̈ ܐܘܡܬܝ ܝܩܝܪ̈ܐ، ܚܙܝܢ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܕܝܘܡ ܝܘܡܐ ܕܥܪܘܒܬܐ، 28 ܒܝܪܚܐ ܕܚܙܝܪܢ، ܫܢܬܐ 2019، ܝܘܢ ܓܘ ܡܬܐ ܡܝܐ، ܓܘ ܦܢܝܬܐ ܕܒܪܘܪ، ܓܘ ܐܬܪܐ ܕܐܬܘܪ، ܝܢ ܣܗܡܐ ܛܘܪܢܐ ܕܐܬܘܪ ܓܪܒܝܝܐ، ܘܡܐܟܐ ܡܩܪܘܒܢ ܩܬܘܟܘܢ ܚܕ ܫܠܡܐ. ܥܡܝ ܝܠܗ ܕܟܬܘܪ ܓܝܡܣ، ܡܠܦܢܐ ܓܝܡܣ، ܕܝܠܗ ܡܢ ܕܐܝܐ ܡܬܐ. ܗܕܝܐ ܐܦ ܗܘ ܒܬ ܓܒܐ ܕܓܢܗ ܒܬ ܡܩܪܒ ܠܘܟܘܢ ܚܕ ܫܠܡܐ، ܘܐܝܬ ܡܢܢ ܚܕܟܡܐ ܝܩܝܪ̈ܐ ܕܒܬ ܡܓܪܒܚ ܓܪܫܚ ܚܕܟܡܐ ܦܝܠܡܐ ܠܐܟܐ، ܘܕܒܚ ܚܕܐ ܡܕܥܢܘܬܐ ܟܪܝܬܐ ܡܢ ܕܐܝܐ ܡܬܐ ܝܢ ܕܐܢܝ ܡܬܘܬܐ ܕܠܐܟܐ ܕܐܬܘܪ̈ܝܐ ܕܓܘ ܕܐܝܐ ܦܢܝܬܐ. ܦܘܫܘܢ ܥܡܢ. ܡܢ ܓܒܝ ܐܢܐ ܝܘܢ ܓܝܡܣ ܗܝܕܘ، ܡܠܦܢܐ ܓܘ ܒܝܬ ܨܘܒܐ ܕܕܗܘܟ. ܪܒܐ ܒܫܝܢܐ ܐܬܐ ܠܘܟ ܪܒܝ ܣܡܝܪ ܓܘ ܐܬܪܐ ܕܓܢܘܟ، ܘܒܣܝܡܐ ܪܒܐ ܠܐܝ ܬܦܩܬܐ. ܐܚܪܢܐ ܐܝ ܬܦܩܬܐ ܝܠܗ ܬܦܩܬܐ ܟܪܝܬܐ، ܒܣ ܐܢܐ ܒܥܝܢ ܡܕܟܪܢ إنه ܐܚܢܝ ܝܘܚ ܡܢ ܡܬܐ ܕܡܝܐ. ܗܠܒܬ ܫܡܐ ܕܡܝܐ ܝܠܗ ܐܬܝܐ ܡܢ ܡܝܐ، ܡܐܟ ܕܐܡܪܝ ܐܒܗܬܢ. ܐܢܐ ܠܐ ܝܘܢ ܚܝܢܐ ܕܡܬܐ، ܐܢܐ ܚܝܢ ܓܘ ܕܗܘܟ، ܘܒܪܝܐ ܝܘܢ ܓܘ، ܝܥܢܝ، ܩܘܪܒܐ ܕܕܗܘܟ. ܒܣ ܒܒܝ ܘܝܥܢܝ أصلي ܝܠܗ ܡܢ ܡܬܐ. ܐܚܪܢܐ ܓܘ ܕܐܗܐ ܡܬܐ ܐܝܬܢ ܪܒܐ ܒܬܘܢ̈ܐ ܡܐܟ ܕܝܬܘܢ ܚܙܝܐ. ܝܠܗ ܒܢܝܐ ܒܬܪ 2003. ܘܐܝܬܢ ܪܒܐ ܚܩܠܘܬܐ ܐܟܐ، ܚܩܠܐ ܪܒܐ ܐܝܬܢ. ܣܗܡܐ ܙܘܕܐ ܡܢ ܚܩܠܐ ܝܠܗ ܚܒܘܫ̈ܐ. ܘܐܝܬ ܓܘܗ ܚܘܚ̈ܐ ܘܡܫܡܫ̈ܐ ܘܐܢܐ ܙܪܥܝ ܪܒܐ ܙܪܘܥܝܬܐ ܐܚܪ̈ܢܐ. ܘܐܝܬܢ ܚܩܠܐ ܐܚܪ̈ܢܐ ܡܐܟ ܕܐܡܪܝ ܒܒܘܬܢ، ܐܝܬܢ ܚܩܠܐ ܓܘ ܛܘܪ̈ܢܐ، ܐܢܐ ܠܐ ܝܕܥܢ، ܝܥܢܝ، بالضبط ܐܝܟܐ ܝܠܗ. ܘܐܚܪܢܐ ܐܘ ܚܕ مختصر ܒܕܐܝ ܡܬܐ، ܘܐܢܬ ܒܫܝܢܐ ܚܝܬ ܓܘ ܐܬܪܐ ܕܓܢܘܟ ܪܒܝ ܣܡܝܪ. ܒܫܝܢܐ ܒܝܘܟ. ܚܒܝܒܝ، ܘܗܕܝܐ ܥܡܝ ܝܠܗ ܡܠܦܢܢ ܪܒܝܢ ܚܩܝܪܐ ܘܡܗܝܪܐ، ܕܟܬܘܪ ܥܒܕܝܫܘܥ ܡܠܟܘ، ܐܘܢ ܕܐܝܬ ܠܗ ܢܣܝܢܐ ܘܝܘܕܥܐ ܓܘ ܬܐܪܝܟܐ ܕܐܬܘܪ ܘܓܘ ܬܐܪܝܟܐ ܕܐܝܐ ܦܢܝܬܐ، ܘܒܕ ܝܗܒܢ ܐܗܐ ܠܩܛ ܩܠܐ ܩܐ ܡܠܦܢܢ ܝܩܝܪܐ، ܩܕ ܝܗܒܠ ܠܢ ܚܕܟܡܐ ܡܕܥܘܬܐ ܒܘܬ ܕܐܝܐ ܕܘܟܬܐ ܘܒܘܬ ܕܘܟܐ ܕܚܕܪ̈ܘܢܐ. ܦܘܫܘܢ ܥܡܢ. ܒܣܝܡܐ ܪܒܐ ܡܝܩܪܐ ܡܠܦܢܐ ܚܒܝܒܐ ܣܡܝܪ ܚܘܫܒܐ، ܐܬܘܪܝܐ ܫܪܝܪܐ، ܢܘܓܐ ܕܓܘܢܚܐ ܕܣܡܝܠܐ، ܐܕܝܐ ܒܣܘܝܕ، ܒܟܠ ܐܝܩܪܐ، ܒܫܡܐ ܕܓܢܝ ܦܪܨܘܦܐܝܬ، ܘܒܫܡܐ ܕܐܚܘܢܘ̈ܬܝ ܒܢܘܢ̈ܐ ܕܐܝܐ ܡܬܐ ܚܒܝܒܬܐ، ܘܒܢܘܢ̈ܐ ܕܟܠܗ ܪܘܘܠܐ ܕܒܪܘܪ، ܡܢܬܐ ܫܦܝܪܬܐ ܘܩܕܝܫܬܐ ܘܥܬܝܩܬܐ ܡܢ ܐܪܥܐ ܕܐܬܘܪ ܛܘܠܝܬܐ. ܫܡܐ ܝܠܗ ܐܬܪܐ، ܐܬܪܐ ܚܕ ܓܗܐ ܐܚܪܬܐ ܗܪ ܐܘܢ ܝܠܗ ܐܬܘܪ. ܐܘܐ ܪܘܘܠܐ ܕܐܬܪܐ ܩܠܐ ܝܠܗ، ܐܕܝܐ ܦܐܫ ܩܪܝܐ ܒܪܘܪ ܒܐܢܝ ܫܢ̈ܐ ܐܚܪ̈ܝܐ. ܐܘܐ ܝܗܘܐ ܒܝܬ ܩܝܛܐ، ܡܩܛܝܐ، ܕܓܘܪ̈ܢܐ ܘܡܠܟ̈ܐ ܘܐܡܝܪ̈ܐ ܐܬܘܪ̈ܝܐ ܒܙܒܢ̈ܐ ܥܬܝܩ̈ܐ. ܐܕܝܐ ܡܬܚܡܐܝܬ تحديداً ܝܘܚ ܓܘ ܡܬܐ ܫܡܗ ܡܝܐ. ܡܝܐ، ܡܝܐ، ܡܝܘ، ܡܐ، ܫܡܐ ܐܬܘܪܝܐ ܫܪܫܝܐ ܥܬܝܩܐ ܝܠܗ ܡܢ ܙܒܢܐ ܕܐܟܕܝ̈ܐ ܘܗܠ ܐܕܝܘܡ. ܬܠܡܘ ܐܝܐ ܡܬܐ ܫܩܠܐ ܝܠܗ ܐܘ ܫܡܐ، ܒܥܝܬ ܐܢ ܐܢܫ̈ܐ ܚܕܪ ܘܗܘܐ ܠܗ ܥܕܢܐ ܚܕܪ، ܚܕܪ̈ܘܢܐ ܕܐܢܐ ܒܘܣܬܢ̈ܐ ܕܝܬܘܢ ܒܚܙܝܐ ܝܠܗ، ܘܐܩܪܪܐ ܕܐܢܐ ܛܘܠܢ̈ܐ ܪܡܐ ܕܝܬܘܢ ܒܚܙܝܐ ܝܠܗ، ܒܚܙܝܐ ܝܬܘܢ ܡܝܐ ܐܢ ܠܐ ܒܘܫ ܙܘܕܐ ܡܒܘܥܐ ܕܡܝܐ، ܥܝܢܬܐ ܦܠܘܛܐ ܡܝܐ، ܡܗܕܟ ܐܚܢܢ ܕܝ ܩܪܚ ܠܗ ܡܝܐ ܘܩܡ ܬܝܘܐ ܡܝܐ ܘܩܡ ܡܝܘ ܡܝܬܘ، ܡܗܕܟ ܫܩܠܐ ܝܠܗ ܐܝܐ ܕܝܠܝܬܐ، ܐܘ ܫܘܡܗܐ ܫܩܠܐ ܝܠܗ ܫܡܐ ܕܘܟܬܐ، ܫܡܐ ܪܘܫܡܝܐ ܕܕܐܝܐ ܡܬܐ. ܘܐܝܐ ܡܬܐ ܕܡܝܐ، ܐܝܟ ܟܠ ܡܬܘܬܐ ܕܐܬܘܪ ܛܘܪܝܬܐ، ܘܡܬܚܡܐܝܬ ܐܕܝܐ ܕܝܘܚ ܓܘ ܒܪܘܪ ܓܘ ܐܬܪܐ، ܠܝܬ ܠܗ ܕܒܨܘܪܘܬܐ. ܟܝܢܐ ܓܡܝܪܐ ܝܠܗ. ܡܢܕܝ ܕܒܥܝܬܘܢ ܡܢ ܙܪܥܐ، ܡܢ ܦܐܪ̈ܐ، ܡܢ ܛܘܒ̈ܐ، ܡܢ ܫܘܦܪܐ، ܡܢ ܗܘܐ، ܡܢ ܕܟܝܘܬܐ ܕܗܘܐ، ܡܢ ܘܪ̈ܕܐ، ܡܢ ܙܪܥܘܢ̈ܐ ܟܝܢܝ̈ܐ طبيعي، ܠܐ ܒܪܢܫܐ ܙܪܝܥܐ ܠܗ، ܐܝܬ ܠܐܟܐ. ܚܕ ܡܢܕܝ ܠܝܬ ܠܐܟܐ، ܒܪܢܫܐ ܐܬܘܪܝܐ ܠܐܟܐ ܒܨܘܪܐ ܝܠܗ. ܐܦ ܥܬܝܩ̈ܐ ܘܫܘܦܦ̈ܐ ܬܐܪܝܟܝ̈ܐ ܕܡܫܝܚܝܘܬܐ ܥܬܝܩܬܐ ܓܘ ܕܐܢܐ ܛܘܠܢ̈ܐ، ܘܩܕܡ ܡܫܝܚܝܘܬܐ ܐܝܟ ܕܐܡܝܪܢ ܙܒܢܐ ܕܐܬܘܪܝܘܬܐ، ܐܝܐ ܕܘܟܬܐ ܝܗܘܐ ܒܝܬ ܩܝܛܐ، ܝܥܢܝ ܕܘܟܬܐ ܕܣܟܢܬܐ ܕܩܝܛܐ، ܐܝܬܠܢ ܐܬܪ̈ܐ ܪܒܐ ܦܝܫܐ. ܐܘܐ ܛܘܠܐ ܕܝܬܘܢ ܒܚܙܝܐ ܠܗ ܒܪܩܘܒܠܢ، ܒܚܙܝܐ ܝܬܘܢ ܐܚܢܢ ܕܝܚ ܓܘ ܐܪܥܐ ܦܠܝܚܬܐ، ܝܥܢܝ ܒܘܣܬܢ̈ܐ. ܒܬܪ ܡܢܗ ܒܚܙܝܐ ܝܬܘܢ ܛܘܠܐ ܐܝܒܗ ܐܝܠܢ̈ܐ. ܒܚܪܝܬܘܢ ܒܘܫ ܪܡܐ ܛܘܠܐ ܐܝܒܗ ܓܠܐ، ܐܚܟܝ ܓܠܐ. ܓܘ ܪܫܐ ܕܛܘܠܐ ܟܘ ܡܢܕܝ ܠܝܬ، ܫܘܠܚܝܐ ܝܠܗ، ܕܐܡܪܚ ܩܪܩܦܝܬܐ ܕܛܘܠܢ̈ܐ ܫܘܠܚܝܐ ܝܠܗ. ܐܝܐ ܝܠܗ ܒܡܥܒܕܢܘܬܐ ܕܩܪܝܪܘܬܐ، ܕܪܓܐ ܕܩܪܝܪܘܬܐ ܘܚܡܝܡܘܬܐ ܘܡܥܒܕܢܘܬܐ ܕܫܚܝܢܘܬܐ ܘܩܪܬܐ ܒܣܬܘܐ ܘܫܘܝܐ ܕܡܛܪܬܐ ܘܬܠܓܐ ܕܐܬܐ. ܓܘ ܪܫܐ ܕܛܘܠܐ، ܟܡܐ ܕܝܠܗ ܩܪܝܪܐ، ܟܡܐ ܕܝܠܗ ܡܪܐ ܦܘܚܐ، ܟܡܐ ܕܝܠܗ ܪܡܐ، ܐܝܠܢ̈ܐ ܓܘܪ̈ܐ ܠܐ ܒܠܐ ܡܢ ܩܪܬܐ. ܒܚܙܝܐ ܝܬܘܢ ܪܫܢܐ ܕܛܘܠܐ ܚܘܪܐ ܝܠܗ، ܓܠܐ ܡܝܠܢܐ ܝܠܗ، ܙܒܢܢܝܐ ܝܠܗ، موسمي ܝܠܗ، ܐܠܬܚ ܡܢܗ ܗܘܝܐ ܝܠܗ ܐܝܠܢ̈ܐ. ܪܒܘܬܐ ܕܐܢܐ ܐܝܠܢ̈ܐ ܕܝܬܘܢ ܒܚܙܝܐ ܠܗ ܓܘ ܕܐܢܐ ܛܘܠܢ̈ܐ ܝܠܗ ܐܝܠܢܐ ܕܒܠܘܛܐ ܘܕܐܦܨܐ ܘܕܒܛܡܐ ܘܟܘܪܟܝܢܐ، ܐܡܪܚ ܠܗ ܟܘܡܬܪ̈ܐ، ܐܝܢܐ ܟܘܡܬܪ̈ܐ ܒܪܝܐ، ܝܥܢܝ ܟܘܡܬܪ̈ܐ ܕܡܝܫܐ، ܠܐ ܒܪܢܫܐ ܙܪܝܥܐ ܠܗ. ܘܐܪܥܬܐ ܕܝܠܗ ܐܝܟ ܕܐܢܐ ܫܡܝܢ̈ܐ ܘܐܘܐ ܐܦ ܠܗ ܣܡܘܩܐ ܡܘܝܐ ܦܪܙܠܐ، ܛܒܐ ܕܙܪܘܥܬܐ ܘܡܝܐ، ܫܩܝܬܐ ܕܡܝܐ ܡܛܐ ܐܠܗ، ܐܢܐ ܝܬܝܒܐ ܝܠܗ ܒܪܢܫܐ ܓܘܗ ܡܢ ܙܒܢ̈ܐ ܥܬܝܩ̈ܐ. ܓܠܠ̈ܐ ܟܝܢܝ̈ܐ ܕܒܠܐ ܠܐܟܐ ܐܢ ܚܙܝܬܘܢ، ܐܝܬܠܢ ܚܕܟܡܐ ܓܠܠ̈ܐ ܫܡܢܝ̈ܐ، ܚܕܟܡܐ ܡܢܗ ܝܕܥܚ ܠܗ ܘܚܕܟܡܐ ܠܐ ܝܕܥܚ ܠܗ، ܐܝܢܐ ܐܢܐ ܟܝܢܝ̈ܐ ܝܠܗ، ܒܪܝܬܐ ܗܘܝܬ ܠܗ ܠܛܠܢܢ ܕܠܐ ܒܪܢܫܐ ܐܢܐ ܓܠܠ̈ܐ، ܐܢܐ ܦܝܫܝ ܡܘܫܟܚܐ ܓܘ ܕܐܘܐ ܐܬܪܐ. ܩܐ ܛܘܦܣܐ ܐܢ ܡܬܝܬܘܢ ܒܕܠܐ ܒܐܘܐ ܓܠܐ، ܐܘܐ ܐܡܪܝ ܠܗ ܠܫܢܐ ܕܬܘܪܐ. ܒܩܕܡܬܐ ܐܝܓܗ ܕܝܘܚ ܗܘܐ ܨܝܡ̈ܐ ܡܨܠܝܢ̈ܐ، ܒܠܟܐ ܕܐܦ ܐܕܝܘܡ ܐܝܬ ܡܢܘܟܘܢ ܨܝܡ̈ܐ ܡܨܠܝܢ̈ܐ ܪܒܐ، ܐܘܐ ܟܐ ܩܛܦܝ ܗܘܘ ܠܗ، ܚܕܟܐ ܡܫܚܢܝ ܗܘܘ ܠܗ ܓܘ ܡܝܐ، ܫܠܩܝ ܗܘܘ ܠܗ ܘܕܪܝ ܗܘܘ ܚܡܘܨܘܬܐ ܐܠܗ ܘܐܟܠܝ ܗܘܘ ܠܗ، ܝܠܗ ܚܕ ܡܐܟܘܠܬܐ ܪܒܐ ܫܦܝܪܬܐ، ܬܐ ܨܘܡܐ ܠܐ ܝܠܗ ܙܝܡܐ، ܣܒܒ ܓܠܐ ܝܠܗ، ܟܝܢܐ ܝܠܗ، ܐܝܢܐ ܪܒܐ ܡܪܐ ܚܝܠܐ ܝܠܗ ܘܡܐܟܘܠܬܐ ܪܫܝܬܐ، ܐܘܐ ܦܐܫ ܩܪܝܐ ܠܫܢܐ ܕܬܘܪܐ. ܐܘܐ ܘܪܕܐ، ܐܘܐ ܟܐ ܩܪܝ ܠܗ ܐܢܝܪ. ܐܘܐ ܘܪܕܐ ܟܐ ܩܪܝ ܠܗ ܐܢܝܪ، ܐܝܬ ܡܢܗ ܪܒܐ ܓܘ ܟܠܗ ܕܐܢܐ ܛܘܠܢ̈ܐ ܕܐܬܘܪ، ܦܪܝܫܐܝܬ، ܘܐܝܬ ܠܗ ܓܘܢ̈ܐ ܓܘܢ̈ܐ ܝܠܗ، ܒܚܙܝܐ ܝܬܘܢ، ܓܘܢ̈ܐ ܓܘܢ̈ܐ ܝܠܗ ܐܘܐ، ܝܠܗ ܚܕ ܡܢܕܝ ܫܦܝܪܐ، ܘܝܠܗ ܚܕ ܡܒܘܥܐ، مصدر ܕܠܐ ܡܐܟܘܠܬܐ ܕܕܒܫ̈ܐ. ܕܒܫ̈ܐ ܪܒܐ ܟܐ ܡܚܒܝ ܠܗ، ܐܘܐ ܫܡܗ ܝܠܗ ܐܢܝܪ. ܐܢ ܐܬܚ ܠܐܟܐ ܚܙܚ ܐܘܐ ܓܠܐ ܐܚܪܢܐ، ܐܢܐ ܟܠܗ ܒܒܘ̈ܬܢ ܡܘܬܚ ܠܗ ܠܐܢܐ ܡܢܕܝܢ̈ܐ، ܓܘ ܙܡܝܪ̈ܝܬܐ، ܓܘ ܩܨܬܬܐ، ܓܘ ܗܡܙܡܝܬܐ، ܐܘܐ ܓܠܐ ܟܐ ܩܪܝ ܠܗ ܓܢܕܪ. ܐܦ ܐܘܐ ܐܝܬ ܠܗ ܥܨܪܐ، ܒܥܪܒܝ ܐܡܪܝ ܠܗ رحيق، ܪܒܐ ܟܐ ܡܚܒܝ ܠܗ ܕܒܫ̈ܐ، ܒܚܙܝܐ ܝܬܘܢ ܕܐܡܪܝ ܠܗ ܕܒܫ̈ܐ ܛܘܠܐ. ܕܒܫ̈ܐ ܙܪܩܬܐ ܝܬܒܝ ܓܘܗ، ܟܐ ܡܝܨܝ ܡܢܗ ܕܝܗ، ܡܢ ܕܗܝ ܚܠܝܘܬܐ ܓܘܗ، ܒܪܝܐ ܒܩܝܛܐ ܒܫܡܫܐ، ܘܐܘܐ ܕܡܬܐ ܗܘܐ ܡܫܡܗܐ ܐܘܐ ܓܠܐ، ܘܐܝܬ ܗܘܐ ܡܢܗ ܪܒܐ ܓܘ ܕܐܢܐ ܛܘܠܢ̈ܐ ܕܐܬܘܪ ܓܘ ܚܝܟܪ̈ܐ ܦܪܝܫܐܝܬ، ܐܚܢܝ ܓܘ ܐܬܘܪ ܛܘܠܬܐ، ܒܪܘܪ ܝܠܗ ܚܕ ܣܗܡܐ ܡܢ ܚܝܟܪ̈ܐ ܥܬܝܩܬܐ. ܘܝܠܗ ܚܕ ܪܘܘܠܐ ܡܢ ܚܡܫܐ ܪܘܘܠ̈ܐ ܛܝܪ̈ܐ، ܒܠܟܐ ܚܕܟܡܐ ܒܪܢܝܐ ܝܠܗ ܩܒܠܝ ܠܗ، ܐܝܢܐ تاريخ ܗܕܟܐ ܝܠܗ ܒܐܡܪܐ. ܛܝܪ̈ܐ ܚܕܬܐ ܝܠܗ ܚܡܫܐ ܪܘܘܠ̈ܐ، ܝܠܗ ܪܘܘܠܐ ܕܣܠܒܟܢ ܒܡܠܟ ܒܪܟܘ، ܘܪܘܘܠܐ ܕܠܝܙܢ ܘܠܓܦܐ ܐܘ ܕܬܪܝ، ܘܪܘܘܠܐ ܕܐܫܝܬܐ ܕܬܠܬܐ، ܘܪܘܘܠܐ ܕܗܠܡܘܢ ܘܓܪܡܘܢ ܐܪܒܥܐ، ܘܪܘܘܠܐ ܕܒܪܘܪ ܚܡܫܐ. ܐܝܓܗ ܐܢܐ ܓܠܠ̈ܐ ܗܪ ܐܝܬ ܓܘ ܟܠܗ ܕܐܢܐ ܛܘܠܢ̈ܐ ܐܝܟ ܕܡܘܕܟܪܢ. ܐܘܐ ܓܢܕܪ ܚܕ ܥܫܝܩܐ ܒܙܒܢܐ ܒܥܕܢܐ ܐܡܝܪܗ ܚܕ ܒܢܕܐ ܕܪܘܐ ܠܕܐܘܐ ܓܠܐ. ܐܝܬ ܗܘܐ ܩܘܦܪܢܐ، ܩܘܦܪܢܐ ܝܠܗ ܕܘܟܢ̈ܐ ܥܒܝܕܐ ܛܠܐ، ܕܠܐ ܩܝܛܐ ܐܢܫ̈ܐ ܕܐܙܠܝ ܝܬܒܝ ܓܘ ܛܘܠܐ، ܠܐ ܝܠܗ ܒܬ̈ܐ ܐܡܝܢ̈ܐ، ܕܘܟܢ̈ܐ ܕܝܗ ܬܘܬܐ ܙܒܢܢܬܐ، مؤقت ܝܠܗ. ܐܡܐ ܒܝܘܢܐ ܚܒܪܬܐ ܕܝܗ ܓܘ ܩܘܦܪܢܐ ܗܘܐ، ܩܘܦܪܢܐ ܕܝܗ ܩܪܝܫܬܐ ܗܘܐ ܒܕܐܘܐ ܓܠܐ. ܩܪܝܫܬܐ ܝܥܢܝ ܡܟܘܣܝܬܐ ܥܒܝܕܐ ܩܪܫܐ، ܩܕ ܠܐ ܡܛܝ ܫܡܫܐ ܐܠܗ. ܡܘ ܝܠܗ ܒܐܡܪܐ ܐܣܬܕܢ ܡܝܩܪܐ ܣܡܝܪ، ܒܐܡܪܐ ܩܘܦܪܢܐ، ܝܥܢܝ ܩܘܦܪܢܐ ܕܝܗ. ܩܘܦܪܢܐ ܩܪܝܫܬܐ ܒܓܢܕܪ. ܕܐܘܐ ܓܠܐ ܕܡܘܕܟܪܢ، ܘܢܛܘܪܐ ܟܠܒܐ ܢܝܢܕܪ، ܟܠܒܬܐ ܡܚܝܢܐ ܒܪܝܢܕܪ. ܟܠܒܐ، ܝܥܢܝ، ܚܡܝܢܐ ܕܝܗ ܝܠܗ، ܐܝܟ ܐܚܘܢܐ ܕܓܒܪܐ ܕܝܗ، ܐܝܕܡܐ ܕܝܗ، ܠܐ ܝܠܗ ܡܨܝܐ ܡܛܐ ܐܠܗ ܕܝܗ، ܡܕܡܘܝܐ ܝܠܗ ܒܟܠܒܐ. ܐܝܢܐ ܡܢܕܪܫ ܠܐ ܝܠܗ ܪܒܐ ܡܢܬܘܝܐ ܓܘ ܫܘܡܗܐ، صفة ܕܝܠܗ ܒܝܗܒܐ ܠܗ ܡܢ ܟܪܒܐ ܕܝܗ، ܡܢ ܩܪܝܐ ܕܝܗ، ܐܦ ܐܝ ܩܪܐ ܠܗ ܟܠܒܬܐ. ܠܐ ܝܠܗ ܡܨܝܐ ܡܛܐ ܐܠܗ، ܐܡܪܐ ܟܠܒܬܐ ܡܚܝܢܐ ܒܪܝܢܕܪ. ܘܒܚܙܝܐ ܝܬܘܢ ܐܢܐ ܚܒܘܫ̈ܐ ܓܘ ܕܐܘܐ ܐܬܪܐ، ܡܫܡܗܐ ܝܠܗ ܒܐܢܐ 30 40 ܫܢ̈ܐ ܐܚܪ̈ܝܐ، ܚܒܘܫ̈ܐ ܕܒܪܘܪ ܟܠܘܟܘܢ ܫܡܝܥܐ ܝܬܘܢ ܒܗ، ܘܐܦ ܙܡܪ̈ܝܬܐ ܐܝܬ ܠܗ، ܘܐܝܬ ܐܢܐ ܛܘܠܢ̈ܐ ܥܨܝܐ ܗܘܐ ܚܝܘܢ̈ܐ ܕܟܝܒܝ، ܚܝܘܢ̈ܐ ܕܛܘܠܐ ܓܘܗ، ܐܝܟ ܢܝܪ̈ܝܐ، ܕܘܠܐ، ܘܕܐܒ̈ܐ ܘܕܒ̈ܐ، ܐܚܪܢܐ ܐܢܐ ܚܝܘܢ̈ܐ ܕܟܝܢܐ ܝܠܗ ܟܠܗ، ܐܝܬ ܒܐܢܐ ܕܘܟܢ̈ܐ، ܘܟܠܗ ܫܘܦܪܐ ܝܠܗ، ܥܦܪܐ ܣܡܘܩܐ ܝܠܗ، ܝܥܢܝ ܥܦܪܐ ܝܠܗ ܚܦܪܝܐ، معدني، ܪܒܐ ܬܙܐ ܝܠܗ ܬܙܪܘܬܐ، ܘܐܕܝܐ ܒܩܪܒܐ ܚܕܐ ܐܝܠܢܐ ܕܒܝܩܬܐ ܚܒܘܫ̈ܐ، ܐܝܢܐ ܗܠܐ ܗܝ ܓܠܕܐ ܝܠܗ، ܐܢܐ ܚܒܘܫ̈ܐ ܠܐ ܝܠܗ ܒܫܝܠܐ، ܒܬܪ ܚܕܟܡܐ ܝܪ̈ܚܐ ܒܬ ܡܛܐ ܒܬ ܗܘܐ ܚܕ ܡܢܕܝ ܪܒܐ ܫܦܝܪܐ ܘܛܘܒܐ، ܕܗܘܝܬܘܢ ܪܒܐ ܡܢܘܟܘܢ ܠܐܟܐ، ܕܚܙܝܬܘܢ ܠܗ ܒܥܕܢܐ ܕܒܫܠܝ ܘܛܥܡܝܬܘܢ ܠܗ. ܐܝܟ ܕܐܡܝܪܢ، ܐܕܝܐ ܚܡܐ ܝܠܗ ܠܐܟܐ، ܐܝܢܐ ܩܝܛܐ ܕܒܝܬ ܢܗܪܝܢ ܝܠܗ، ܩܝܛܐ ܕܐܬܘܪ ܝܠܗ، ܒܣܬܘܐ ܝܩܘܠܐ ܗܘܐ ܩܪܝܪܐ، ܘܒܩܝܛܐ ܗܘܐ ܚܡܝܡܐ. ܐܝܢܐ ܐܢ ܡܕܒܩܐ ܡܢ ܡܕܝܢܬܐ، ܡܢ ܕܘܟܢ̈ܐ ܐܚܪ̈ܢܐ، ܐܕܝܐ ܗܘܐ ܒܣܝܡܐ ܝܠܗ، ܠܐ ܝܠܗ ܪܒܐ ܡܣܩܕܢܐ. ܘܐܘܐ ܡܝܩܪܐ ܐܝ ܚܩܠܐ ܠܝܐ ܕܢܕܢܝ ܝܠܗ، ܗܘܠܗ ܙܪܝܥܐ، ܐܡܪܚ ܒܢܓܢ̈ܐ ܣܡܘܩܐ، ܛܡܛܐ، ܗܘܠܗ ܦܩܝܚܐ، ܚܙܝܐ ܝܬܘܢ ܟܫܝܚܐ ܠܗ، ܐܢܐ ܫܩܝܬ̈ܐ ܕܐܟܝ ܝܠܗ ܡܬܘܡܙܠܗ، ܐܘܐ ܓܠܐ ܕܐܟܝ ܝܠܗ ܟܠܗ ܫܠܝܚ ܠܗ، ܩܕ ܐܢܐ ܛܡܛܐ ܒܪܐ ܘܗܘܐ ܪܒܐ ܒܣܝܡܐ ܘܡܠܐ ܛܝܡܐ، ܓܘ ܕܐܘܐ ܥܦܪܐ ܫܡܝܢܐ ܘܓܘ ܕܐܢܐ ܡܝ̈ܐ ܩܪܝܪ̈ܐ ܘܓܘ ܕܐܝܐ ܕܘܟܬܐ ܦܢܝܬܐ ܐܬܘܪܝܬܐ ܫܪܝܪܬܐ. ܐܚܟܝ ܐܝܐ ܡܨܢ ܐܕܝܐ ܐܡܪܢ ܠܘܟܘܢ ܒܘܬ ܕܐܝܐ ܕܘܟܬܐ ܘܕܐܢܐ ܐܝܠܢ̈ܐ. ܐܢܐ ܐܝܠܢ̈ܐ ܟܠܗ ܙܪܘܥܬܐ ܝܠܗ، ܚܒܘܫܐ ܝܠܗ ܒܚܙܝܐ ܝܬܘܢ. ܐܝܬܠܢ ܡܫܡܫ̈ܐ، ܡܫܡܫ̈ܐ ܒܨܘܪ̈ܐ ܟܬܘܡܬܐ ܘܠܐ ܓܘܪ̈ܫܐ، ܕܒܝܩ̈ܐ ܘܡܢܕܝܢ̈ܐ ܐܚܪ̈ܢܐ. ܐܢܐ ܕܐܡܪܚ ܝܪܩܘܢ̈ܐ، ܒܥܪܒܝ ܐܡܪܝ ܠܗ خضروات. ܐܢܐ ܡܢܕܝܢ̈ܐ ܠܐ ܝܠܗ ܐܝܠܢ̈ܐ، ܙܒܢܢܝ̈ܐ ܝܠܗ، ܒܩܝܛܐ ܝܙܪܥܝ ܠܗ. ܐܝܬܠܢ ܠܐܟܐ ܒܚܫܒܢ، ܐܢܐ ܩܪܝ ܝܠܗ، ܩܪܝ ܩܐ ܫܘܪܒܐ ܐܡܪܚ ܠܗ، ܘܐܢܐ ܗܘܠܗ ܦܩܝܚܐ، ܐܢ ܗܘܠܗ ܕܒܝܩܐ، ܐܘܐ ܩܪܝ ܗܘܠܗ ܕܒܝܩ ܠܗ، ܐܘܐ ܐܚܪܢܐ ܗܘܠܗ ܡܛܝ ܩܐ ܐܝܟܠܐ ܐܢܐ. ܘܐܝܬܠܢ ܠܐܟܐ ܐܘܐ ܐܡܪܝ ܠܗ ܟܠܡܐ. ܐܘܐ ܝܠܗ ܟܠܡܐ، ܐܢ ܬܪܣܝ ܡܢܗ ܕܝܗ، ܦܪܚܐ ܕܘܠܡܐ ܝܠܗ، ܘܕܪܐ ܠܗ ܓܘ ܛܘܪܫܝܐ، ܘܐܝܬܠܢ ܓܠܠ̈ܐ ܐܚܪ̈ܢܐ ܣܢܝܬ̈ܐ، ܘܐܝܬܠܢ ܐܘܐ ܐܡܪܝ ܠܗ ܒܪܚܠܝܐ، ܒܪܚܠܝܐ ܠܐ ܝܕܥܢ ܒܠܫܢ̈ܐ ܐܚܪ̈ܢܐ ܡܘ ܩܪܚ ܠܗ، ܝܠܗ ܚܕ ܓܠܐ، ܥܛܪܐ ܕܝܗ ܒܣܝܡܐ، ܝܥܒܪ ܓܘ ܡܐܟܘܠܬܐ، ܒܚܫܒܢ ܐܦ ܓܘ ܡܛܪܣܬܐ ܕܫܬܝܬܐ ܡܦܠܚܝ ܠܗ ܐܘܐ. ܫܡܐ ܕܝܗ ܝܒܠ ܝܗܒܠ ܚܠܝܐ، ܐܝܕܐ ܒܪ ܚܠܝܐ، ܝܥܢܝ ܡܒܪܐ ܚܠܝܐ، ܝܥܢܝ ܝܗܒܠ ܚܠܝܐ، ܗܕܟܐ ܡܢܕܝ ܝܠܗ، ܐܘܐ ܒܪ ܚܠܝܐ ܝܠܗ. ܘܝܠܗ ܚܕ ܡܢܕܝ ܪܒܐ، ܝܥܢܝ، ܩܐ ܡܐܟܘܠܬܐ ܨܚܠܡ، ܘܩܐ ܚܘܠܡܢܐ ܕܦܓܪܐ، ܐܦ ܗܘ ܓܘ ܐܬܪܢ ܐܝܬ، ܘܒܪܝ ܝܠܗ ܒܛܘܠܐ ܒܪܐ، ܘܡܨܝܐ ܦܐܫ ܙܪܝܥܐ ܐܦ ܩܐ ܐܩܠܘܡܝܐ ܩܐ ܡܙܝܕܬܐ. ܘܐܝܬܠܢ ܣܢܝܬ̈ܐ، ܣܢܝܬ̈ܐ ܫܡܝܥܐ ܝܬܘܢ ܒܗ، ܐܝܐ ܣܢܝܬܐ ܝܠܗ. ܐܢܐ ܣܢܝܬ̈ܐ، ܒܚܫܒܢ ܒܚܕܟܡܐ ܫܒܛܐ ܕܐܬܘܪ̈ܝܐ ܐܡܪܝ ܠܗ ܗܠܘܣܢ̈ܐ، ܐܢ ܠܐ ܝܘܢ ܓܠܝܛܐ. ܗܕܝܐ ܗܝ ܓܠܕܐ ܝܠܗ ܠܐܟܐ، ܗܠܐ ܗܝܫ ܠܐ ܝܠܗ ܕܒܝܩܐ، ܐܦܢ ܐܝ ܕܒܩܝ، ܐܝ ܩܛܦܝ ܠܗ ܘܐܟܠܝ ܠܗ ܘܡܛܪܣܝ ܚܡܪܐ ܡܢܗ ܘܡܛܪܣܝ ܥܨܪ̈ܐ ܡܢܗ، ܫܪܒܬ، ܕܐܢ ܡܢܕܝܢ̈ܐ ܟܠܗ، ܝܥܢܝ، ܡܐܟܘܠܝܬ̈ܐ، ܡܛܪܣܝ ܡܢ ܕܐܢܐ ܓܠܠ̈ܐ، ܡܢ ܕܐܢܐ ܐܝܠܢ̈ܐ، ܡܢ ܕܐܢܐ ܦܐܪ̈ܐ، ܘܡܐܟܘܠܝܬ̈ܐ ܥܬܝܩ̈ܐ ܝܠܗ. ܗܘܠܗ ܚܕ ܦܩܚܐ ܕܝܗ ܕܐܢܐ ܣܢܝܬ̈ܐ ܠܐܟܐ، ܒܚܙܝܐ ܝܬܘܢ ܕܐܟܝ ܝܠܗ، ܩܘܬܠܐ ܕܥܢܒܐ ܝܠܗ، ܝܗܒܝ ܘܪܕܐ، ܘܐܘܐ ܘܪܕܐ ܦܐܫ ܐܝܟ ܡܬܐ ܕܥܢܒܐ، ܘܩܕܡܝܐ ܗܘܐ ܣܡܘܩܐ ܚܡܘܨܐ، ܘܚܪܬܐ ܗܘܐ ܟܘܡܐ، ܘܙܝܕܐ ܚܠܝܘܬܐ، ܘܒܣܪܐ ܚܡܘܨܘܬܐ، ܘܒܚܕܘܬܐ ܓܘܪܬܐ ܡܩܒܘܠܘܟ ܝܘܢ ܒܫܝܢܐ ܚܕܐ ܓܗܐ ܐܚܪܬܐ ܡܝܩܪܐ ܡܠܦܢܐ ܣܡܝܪ ܚܘܫܒܐ، ܗܠ ܐܟܐ ܡܨܢ ܐܝܐ ܝܗܒܢ ܒܟܪܝܘܬܐ. ܚܝܬ. ܚܒܝܒ̈ܐ ܡܝܩܪ̈ܐ ܡܝܩܪ̈ܬܐ، ܩܡ ܚܕܟܡܐ ܕܩܝܩ̈ܐ ܡܨܘܬܚ ܗܘܐ ܠܘܟܘܢ ܒܣ ܓܠܠܐ ܐܝܬ ܓܘ ܕܐܝܐ ܦܢܝܬܐ ܕܐܬܘܪ ܛܘܠܝܬܐ، ܘܡܢܗ ܐܝܐ ܡܬܐ ܚܒܝܒܬܐ ܕܡܝ̈ܐ، ܚܕ ܡܢ ܓܠܠ̈ܐ ܫܦܝܪ̈ܐ ܕܝܠܗ ܡܘܬܚܪܐ ܫܡܗ ܐܦ ܓܘ ܡܪܕܘܬܐ ܐܬܘܪܝܬܐ ܕܪܝܬܐ ܝܠܗ ܐܘܐ ܓܠܐ، ܐܘܐ ܦܐܫ ܩܪܝܐ ܫܡܗ ܒܠܫܢܢ ܝܣܡܝܢܝ. ܝܣܡܝܢܝ ܒܪܐ ܐܘܐ ܓܠܐ ܘܦܩܚ ܡܢ ܝܪܚܐ ܕܐܕܪ ܘܟܠܐ ܐܝܟ ܚܡܠܐ ܝܠܗ، ܚܝܐ ܕܝܗ ܝܪܝܟܐ ܝܠܗ ܦܐܫ ܗܠ ܛܒܚ، ܚܕ ܚܕ ܓܗܐ ܗܠ ܐܝܠܘܢ، ܘܗܪ ܗܘܐ ܝܠܗ ܐܘܐ ܓܘܢܐ ܙܪܥܐ ܫܦܝܪܐ، ܘܝܗܒܠ ܚܕ ܪܝܚܐ ܪܒܐ ܒܣܝܡܐ. ܒܒܘ̈ܬܐ ܒܙܡܪܐ ܒܟܝܢܐ بطبيعة، ܚܕ ܡܢ ܒܒܘ̈ܬܐ ܒܐܡܪܐ ܝܠܗ ܚܕ ܒܢܕܐ ܪܒܐ، ܝܕܥܝܬܘܢ ܪܒܐ ܡܘܕܝ ܝܠܗ، ܫܡܝܥܝܬܘܢ، ܒܐܡܪܐ ܝܠܗ ܚܕ ܒܢܕܐ ܪܒܐ ܕܐܘܐ ܓܠܐ ܝܣܡܝܢܝ، ܘܚܕ ܓܠܐ ܐܚܪܢܐ ܒܪܐ ܚܘܬ ܕܘܟܢ̈ܐ ܛܠܐ ܓܘ ܐܝܣܪܐ ܐܝܟܐ ܕܗܘܐ ܬܠܓܐ ܘܩܪܝܪܘܬܐ ܓܘ ܪܫܐ ܕܐܢܐ ܛܘܪ̈ܢܐ ܪܡܐ. ܐܘܢ ܫܡܐ ܕܝܗ ܝܠܗ ܐܝܢܝܪ. ܐܘܐ ܝܣܡܝܢܝ، ܐܘܐ ܐܡܝܪܢ ܚܝܐ ܕܝܗ ܝܪܝܟܐ ܝܠܗ ܦܐܫ ܟܠܗ ܩܝܛܐ. ܒܚܙܝܐ ܝܬܘܢ، ܩܝܨܐ ܕܝܗ ܩܘܝܐ ܝܠܗ. ܒܐܡܪܐ ܒܢܕܐ ܕܪܒܐ، ܒܐܡܪܐ ܝܣܡܝܢܝ ܕܐܡܪܐ ܛܘܠܝ. ܛܘܠܝ ܝܥܢܝ ܛܘܒܐ ܝܠܗ ܐܠܝ، ܝܥܢܝ ܐܝܐ ܣܒܒ ܚܝܐ ܕܝܗ ܝܪܝܟܐ ܝܠܗ، ܫܦܝܪܬܐ ܝܠܗ ܐܘܐ ܓܠܐ. ܝܣܡܝܢܝ ܕܐܡܪܐ ܛܘܠܝ، ܘܐܝܢܝܪ ܕܐܡܪܐ ܘܝܠܝ، ܦܫܝܡܬܐ ܝܠܗ، ܟܡܫܢ ܘܓܘܢܩ̈ܐ ܡܪܦܠܝ. ܐܘ ܒܢܕܐ ܝܠܗ ܡܢ ܟܝܢܐ، ܝܠܗ ܡܢ ܘܪܕܐ، ܒܝܢ ܝܣܡܝܢܝ، ܐܝܐ ܕܝܠܗ، ܘܒܝܢ ܐܝܢܝܪ ܓܘ ܪܫܐ ܛܘܪ̈ܢܐ ܒܗܪܝ ܒܪܝܐ. ܐܝܢܐ ܐܘ ܒܢܕܐ ܐܝܬ ܠܗ ܚܕ ܣܘܟܠܐ ܪܒܐ ܓܘܪܐ، ܫܘܦܪܐ ܟܝܢܐ، ܐܝܓܗ ܕܦܐܫ، ܐܝܓܗ ܕܝܠܗ ܚܝܐ ܝܪܝܟܐ، ܐܘܐ ܝܠܗ ܛܘܒܐ. ܝܠܗ ܡܘܗܒܬܐ ܡܢ ܡܪܝܐ ܐܠܗܐ ܐܝܬ ܠܗ ܒܪܢܫܐ، ܐܢ ܝܠܗ ܐܘܪܙܐ، ܐܢ ܝܠܗ ܢܩܒܐ، ܒܚܝܐ ܝܠܗ ܪܒܐ، ܡܒܣܘܡܐ ܝܠܗ ܓܘ ܕܐܝܐ ܕܘܢܝܐ، ܦܨܚܐ ܝܠܗ ܒܚܝܘܬܗ. ܘܐܝܬ ܚܕܐ ܓܗܐ ܐܚܪܬܐ ܗܪ ܫܘܦܪܐ ܘܟܝܢܐ، ܐܝܢܐ ܚܝܐ ܕܝܗ ܟܪܝܐ ܝܠܗ. ܐܝܟ ܕܐܝܬ ܐܝܢܝܪ، ܒܐܡܪܐ ܐܝܢܝܪ ܕܐܡܪܐ ܘܝܠܝ، ܟܡܫܢ، ܒܙܘܕܐ ܕܠܐ ܢܩܒܐ، ܟܡܫܢ، ܝܥܢܝ ܡܟܪܡܫܢ، ܒܪܙܢ، ܣܝܒܢ، ܘܓܘܢܩ̈ܐ ܡܪܦܠܝ. ܐܝܡܢ ܢܩܒܐ ܣܝܒܐ ܝܠܗ ܟܝܢܐ ܗܕܟܐ ܝܠܗ، ܩܕܪܐ ܕܝܗ ܓܘ ܠܒܐ ܘܨܒܝܢܐ ܘܪܚܫܐ ܕܓܘܢܩ̈ܐ ܒܒܨܪܐ ܝܠܗ. ܝܣܡܝܢܝ ܕܐܡܪܐ ܛܘܠܝ، ܘܐܝܢܝܪ ܕܐܡܪܐ ܘܝܠܝ، ܟܡܫܢ ܘܓܘܢܩ̈ܐ ܡܪܦܠܝ. ܕܐܬܘ ܒܣܝܡܐ ܪܒܐ. ܠܐܟܐ، ܡܠܦܢܐ ܥܒܕܝܫܘܥ ܡܠܟܘ ܒܫܩܠܐ ܝܠܗ ܡܝܐ ܕܐ ܡܢ ܕܐܢܐ ܥܝܢܬ̈ܐ ܙܥܘܪ̈ܐ، ܡܝܐ ܨܦܝܐ ܘܙܠܠܐ. ܘܒܕܐܗܐ ܒܬ ܚܙܚ ܚܕ ܢܗܪܐ ܙܥܘܪܐ ܕܝܠܗ ܒܐܬܝܐ ܡܢ ܗܕܟܐ ܥܝܢܬ̈ܐ ܕܡܝܐ، ܩܕ ܐܝܐ ܐܪܥܐ ܪܒܐ ܝܠܗ ܫܡܝܢܬܐ ܘܪܒܐ ܝܠܗ ܡܝܢܬܐ. ܘܡܠܦܢܢ ܗܠܒܬ ܒܕ ܝܗܒܠ ܠܢ ܚܕܐ ܡܕܥܢܘܬܐ ܒܘܬ ܐܗܐ ܡܢܕܝ. ܗܕܝܐ ܐܘܟ ܡܪܙܐ ܕܢܗܪܐ، ܐܢܐ ܡܝܐ ܒܐܬܝܐ ܝܠܗ ܡܢ ܛܘܪ̈ܢܐ ܕܐܫܝܬܐ، ܐܝܟ ܓܘ ܡܬܐ ܕܡܝܐ، ܒܚܙܝܐ ܕܡܝܐ ܐܝܟ ܕܐܡܝܪܢ، ܝܠܗ ܡܝܐ، ܡܪܐ ܡܝܐ ܝܠܗ، ܡܪܐ ܥܝܢܬܐ ܝܠܗ. ܐܘܐ ܢܗܪܐ ܫܪܫܝܐ ܝܠܗ، ܒܐܬܝܐ ܝܠܗ ܡܢ ܕܐܢܐ ܛܘܪ̈ܢܐ ܥܠܝܐ ܕܐܫܝܬܐ، ܡܢ ܒܝܕܘ ܘܐܘܪܐ ܘܚܪܬܐ ܐܫܝܬܐ ܘܒܨܠܝܐ ܝܠܗ ܗܠ ܡܪܙܐ ܕܙܘܐ. ܐܝܐ ܥܝܢܐ ܒܚܙܝܐ ܝܬܘܢ ܠܗ، ܝܠܗ ܚܕܐ ܡܢ ܡܝܐ ܕܥܝܢܬ̈ܐ ܐܝܟ ܕܐܡܝܪܢ، ܢܒܝܐ ܡܢ ܚܘܬ ܕܐܢܐ ܛܘܪ̈ܢܐ، ܡܛܪܘܣܐ ܝܠܗ ܗܕܟܐ ܢܗܪ̈ܘܬܐ، ܐܢܐ ܢܗܪ̈ܘܬܐ ܟܠܗ ܡܛܝܐ ܠܚܕܕܐ ܝܠܗ، ܒܐܙܠܐ ܠܙܘܐ، ܙܘܐ ܡܛܝܐ ܝܠܗ ܠܕܩܠܬ، ܕܩܠܬ ܡܛܝܐ ܝܠܗ ܠܒܓܕܕ، ܘܐܝ ܟܠܘܟܘܢ ܝܕܥܝܬܘܢ ܠܗ. ܐܟܐ ܓܘ ܕܐܝܐ ܥܝܢܐ، ܐܝܬܠܢ ܐܘܐ ܓܠܐ ܒܚܙܝܐ ܝܬܘܢ ܠܗ ܐܢܐ ܛܪܦܝܬܐ. ܐܘܐ ܓܠܐ ܒܪܐ ܡܪܙܐ ܕܡܝܐ، ܫܡܐ ܕܝܗ ܝܠܗ ܟܝܙܘ، ܚܕܟܡܐ ܐܡܪܝ ܠܗ ܟܝܙܝ ܟܝܙܘ. ܐܘܐ ܝܠܗ ܚܕ ܡܢ ܓܠܠ̈ܐ ܕܐܬܐ ܠܐܟܠܐ، ܐܝܕܪܐ ܣܡܘܩܐ ܓܘܗ ܘܚܡܘܨܘܬܐ ܘܐܟܠܝܠܗ ܝܪܩܘܢ̈ܐ، ܦܪܝܫܐܝܬ ܒܙܒܢܐ ܕܨܘܡܐ ܘܒܥܘܬܐ ܘܒܝܘܡܬ̈ܐ ܕܥܪܘܒܬܐ ܘܐܪܒܘܫܒܐ. ܝܥܢܝ ܒܒܘ̈ܬܢ ܡܐܟܘܠܬܐ ܐܬܫܥܝ ܓܘ ܐܡܐ، ܦܪܝܫܐܝܬ ܒܥܕܢܐ ܕܨܘܡܐ ܘܒܥܘܬܐ، ܝܗܘܐ ܡܢ ܕܐܢܐ ܓܠܠ̈ܐ ܫܩܝܠܐ ܡܢ ܟܝܢܐ، ܘܟܠܗ ܝܗܘܐ ܡܐܟܘܠܬܐ، ܘܟܠܗ ܝܗܘܐ ܕܪܡܢܐ. ܐܢܐ ܐܝܠܢ̈ܐ ܓܘܪ̈ܐ ܕܝܬܘܢ ܒܚܙܝܐ ܠܗ، ܐܢܐ ܝܠܗ ܓܘܙܐ، ܐܝܠܢ̈ܐ ܥܬܝܩ̈ܐ ܝܠܗ، ܒܠܟܐ ܕܚܝܐ عمر ܕܝܗ ܝܠܗ 100، 150 ܗܠ 200 ܫܢ̈ܐ، ܘܐܢܐ ܠܐ ܣܩܕܝ ܠܐ ܡܢ ܬܠܓܐ ܘܠܐ ܡܢ ܡܛܪܐ، ܘܪܒܐ ܐܢܐ ܐܝܠܢ̈ܐ ܐܬܝܐ ܟܐܦܐ ܓܕ ܗܘܐ ܣܬܘܐ ܝܩܘܠܐ ܘܡܠܐ ܬܠܓܐ. ܐܝܟ ܕܐܡܝܪܢ ܚܕܐ ܓܗܐ ܐܚܪܬܐ، ܐܢܐ ܙܪܝܥܐ ܝܠܗ ܠܐܟܐ ܡܢ ܒܒܘ̈ܬܐ ܥܬܝܩ̈ܐ ܕܠܐ ܡܝܟܘܬܐ، ܘܒܚܙܝܐ ܝܬܘܢ ܐܘܢ ܝܠܗ ܚܕܪ̈ܘܢܐ ܕܝܗ ܐܝܬ ܐܝܠܢ̈ܐ، ܡܢܗ ܡܐܟܘܠܬܐ ܝܠܗ، ܓܘܙܐ ܝܠܗ، ܘܐܝܬ ܡܢܗ ܟܝܢܝܐ ܝܠܗ، ܐܝܟ ܕܐܘܐ ܥܩܪܐ ܕܝܠܗ ܢܦܝܠܐ ܪܫ ܡܝ̈ܐ ܕܝܦܐ، ܒܚܙܝܐ ܝܬܘܢ ܠܗ، ܐܘܐ ܝܠܗ ܐܝܠܢܐ ܕܚܝܠܦܐ، ܡܢ ܙܒܢܐ، ܡܢ ܥܬܝܩܐ ܕܝܗ، ܡܢ ܝܩܘܠܘܬܐ ܕܝܗ ܕܝܠܗ ܦܝܫܐ ܝܩܘܠܐ، ܘܠܗ ܓܢܝܐ، ܘܠܗ ܫܛܝܚܐ، ܪܫ ܡܝ̈ܐ، ܡܛܘܪܣܐ ܚܕ ܐܝܟ ܓܫܪܐ، ܐܝܢܐ ܐܘܐ ܝܠܗ ܥܒܕܐ ܕܟܝܢܐ. ܝܥܢܝ ܝܠܗ فعل طبيعي، ܠܐ ܝܠܗ ܒܪܢܫܐ ܥܒܝܕ ܠܗ. ܐܝܐ ܐܝܠܢܐ ܡܢ ܙܒܢܐ ܒܕܝܦܐ ܝܠܗ، ܡܝܩܠܘܢܐ ܝܠܗ، ܦܝܫܐ ܝܠܗ ܪܫ ܡܝ̈ܐ، ܐܝܟ ܕܝܬܘܢ ܒܚܙܝܐ ܝܠܗ، ܦܝܫܐ ܝܠܗ ܐܝܟ ܓܫܪܐ، ܚܕ ܡܢܕܝ ܪܒܐ ܫܦܝܪܐ، ܪܒܐ ܣܩܝܠܐ، ܛܘܒܐ ܕܐܢܐ ܕܘܟܢ̈ܐ، ܐܢܐ ܒܘܣܬܢ̈ܐ، ܐܢܐ ܛܠܠ̈ܐ، ܐܢܐ ܐܝܠܢ̈ܐ، ܐܢܐ ܡܝ̈ܐ، ܗܘܐ ܗܘܐ ܒܪܢܫܐ. ܗܘܐ ܗܘܐ ܒܪܢܫܐ ܠܐܟܐ ܕܫܩܠ ܗܘܐ ܝܘܬܪܢܐ ܡܢܗ، ܘܟܝܢܐ ܠܐ ܟܡܠ، ܠܐ ܣܩܠ، ܐܠܐ ܒܐܝܬܘܬܐ ܕܒܪܢܫܐ. ܒܚܙܝܐ ܝܬܘܢ، ܐܘܐ ܓܘܙܐ ܝܠܗ، ܘܐܘܐ ܐܝܟ ܕܐܡܝܪܝ ܠܘܟܘܢ ܚܝܠܦܐ ܝܠܗ، ܘܠܗ ܓܢܝܐ ܒܙܒܢܐ ܫܘܠܐ ܠܐܗܐ ܓܘܬܐ ܐܚܪܬܐ. ܐܢܐ ܡܝ̈ܐ ܒܐܬܝܐ ܝܠܗ ܡܢ ܕܐܢܐ ܛܘܠܢ̈ܐ ܥܠܝܐ، ܐܢܐ ܛܘܠܢ̈ܐ ܝܠܗ ܩܕܡܐ، ܒܪܫܐ ܕܐܢܐ ܛܘܠܢ̈ܐ ܝܠܗ ܬܚܘܡܐ ܕܐܕܝܘܡ ܒܝܠ ܥܝܪܩ ܘܒܝܠ ܬܘܪܟܝܐ، ܐܝܢܐ ܒܬܪ ܕܐܘܐ ܛܘܠܐ ܝܠܗ ܐܫܝܬܐ، ܝܠܗ ܛܝܠܐ.